गोटे निर्दोष दंड पाइबाटा मुझे भी सही पारि केबे भी नुहे राजा तू कांदी अरे मु तो हसुची अरे भगवान कांदी तो काई ये दुनिया रे जुगे जुगे सत्यर दल होई आसी आ देखिबु मु निश्चय निर्दोष खुलास होई संख्या मथारे सुंदर पिंडी पेटे खुशी तुम्हें कथा विश्वास
ଘରର ବୋହୂ ତୋ ପାଇଁ ଘର ସ୍ୱର୍ଗ ଆଜି ଭଳି ଦିନରେ ଘର ଛାଡି ତୁ ଚାଲିଗଲେ ହିନ୍ଦୁ ଧର୍ମକୁ ଅବମାନନା ହବ
ମୁଁ ତ ଆକାଶକୁ ମୋ ସହିତ ନେଇ ଆସିଛି। अरे सोना कहूना हाँ। आकाश करे ऐसी ना कोई कहे से ଦେଖିବୁ हाँ भाई ଦେଖିବୁ ତ ଆକାଶକୁ हाँ भाई ଏଇ ଦେଖ
कहि बिली भाबुची ताकू पास मु कहिबी कौन कहत जरा लाज लागिছে इबली तू ये एरिया को पूरा खीर सप्लाई करछु एते खीर पाहुछु तो तू मोल्ला मु पूरा छटा जर्सी गाय रखिची छटा जर्सी गाय ये भाई संघ केतेटा रखिछु ये मात्र गोटे हाँ ताले गोटे करे ଭଲ ଗୋଟା ଦୃଷ୍ଟିରୁ ସେ ଭଲ ବେଶୀ ସଣ୍ଡା ରଖିଲେ ଲୋକ ତ ଗୁହାଳ ଭାଙ୍ଗିବେ ବିଲ ବାଡ଼ିରେ ପଶିବେ ଆଲୋ ଜିକି କଣ ତୁ ଗୋଟେ ବେହିଆ କହିଲୁ ଆଉ ଏଇ ତ ମତେ ଆଜି ପର୍ଯ୍ୟନ୍ତ କାହିଁ ବୁଝିପାରି ବୁଝିଲି ଦୁଃଖୀ ଆଜି ଭାରତ ବର୍ଷର ହଜାର ହଜାର ଶିଶୁ ମା କ୍ଷୀର ଖାଇବାକୁ ପାଉନାହାନ୍ତି ଅମୁଲ ସ୍ପ୍ରେ ଖାଇ ବଞ୍ଚୁଛନ୍ତି ବୁଝିଲୁ ଦୁଃଖୀ ওইসে ঠিক তোর বলি হাজার হাজার বিক্রি দরকার মানে ছটা জর্সি গাই রখি পুরা ভারত বর্ষকু ক্ষীর সপ্লাই করবি ହେଲା ତୁ କ୍ଷୀର ନବୁ ନା ନାହିଁ ନହେଲେ ମୁଁ ଚାଲିବି ବୁଝିଲୁ ଦୁଃଖୀ তোর কোন মনে হয়ে যান তু ମୋ ପାଖରେ ଏଠି ବସି ରହୁତୁ ତୁ ତ କ୍ଷୀର ପିଆଇଲୁ ଖାଲି କ୍ଷୀର ଗୁଡାକ ପିଇ ଯାଆନ୍ତି ତୁ କଣ କହୁଛୁ ମୋ ପାଖରେ କିଛି ବୁଝିପାରୁନି ମୁଣ୍ଡ ଫୁଣ୍ଡ ଖରାପ ହେଇଗଲାଣି ତୁ ପାଗଳ ହେଇଗଲୁ ଆଲୋ ପାଗଳ ନୁହେଁ ଦୁଃଖୀ ପ୍ୟାର କା ଦିବାନା ହଁ ମୁଁ ତତେ ପ୍ୟାର କରୁଛି ମୁଁ ତତେ ବାହା ହେବି କଣ ତୁ ଛଅଟା ଦର୍ଶି ଗାଈ ରଖିଛୁ ମୁଁ ବି ଛଅଟା ଦର୍ଶି ଗାଈ ରଖିବି ତୁ ଏମିତି କ୍ଷୀର ବିକି ତୋର ଆଠଟାକୁ ମୋର ଆଠ ମାଟ ଦେଇ ପୁରା ଟଙ୍କାଟେ କରିଦବା
ଆରେ